ଦେଖୁଛନ୍, ହଁ, ହଁ। ଇତାକର ଲାଭ କାଣା? କାଣା? ଆମର ଲାଭ କାଣା? କାଣା? ଆର୍ ଯେ ଘରେ ଥାଇକିରି ଶୁନୁଛେ, ତାର ଲାଭ କାଣା? କାଣା ବୋଇଲେ? କଥା ଅଛେ ବୋ ପିଲେ। କାଁ ବୋଇଲେ? ଅତି ବଡ଼ି ଜଗନ୍ନାଥ ଦାସ ହଁ, ହଁ। ଶ୍ରୀମଦ୍ ଭାଗବତରେ କାଣା ଲେଖିଲେ? କାଣା? ଏ ଆଜ୍ଞା ମାନେ ଲାଭ କାଣା? କେନ୍ଦ୍ରାପଡ଼ା ଜିଲ୍ଲାର, ହଁ, ରାଜନଗର ବ୍ଲକରେ, ହଁ, ପ୍ରଥମରେ, ହଁ, ଯେନ୍ଟା କି, ହଁ, ତୋପୋଇ, ହଁ, ଜନ୍ମ ଗ୍ରହଣ କରିଥିଲେ ସାତଭାୟା ଗ୍ରାମରେ। ହଁ। ଆର୍ ସେଇ ମାତା ମଙ୍ଗଳାଙ୍କୁ, ହଁ, ଖୁଦୁରୁକୁଣୀ ଓଷା କରିଥିଲେ। ହଁ। ଅନୁରୋଧ। ଏ ବାବୁ, ମାତା ମଙ୍ଗଳାଙ୍କର ଗୁଟେ ଅଧିବାସ ଶ୍ଲୋକ ବଜାବ। ହଁ। ଏ ପିଲା, କଥା ରହେଲା ଇଟା, ବଡ଼ ଦଦା ହିସାବେ ଇଟା ଅନୁରୋଧ ରହେଲା। ହଁ। ଆଜି ଯେତ୍କି ବି ବଜାମା, ହଁ, ସେ ମା ମଙ୍ଗଳାଙ୍କୁ ନେଇକରି ଶ୍ଲୋକମାନେ ପରିବେଷଣ କରମା। ଧିନା ତିଡ଼ି ତାକ୍ତା ଧିନା। ତାକ୍ତା ଥିନା। ଧିନା ତିଡ଼ି। ତାକ୍ତା ଥିନା। ଧିନା ତିଡ଼ି ତାକ୍ତା ଥିନା। ତାକ୍ତା ଥିନା। ଆଲୁ ପାପଡ଼ ମଟର ଚନା। ମଟର ଚନା। ଆଲୁ ପାପଡ଼। ମଟର ଚନା। ଆଲୁ ପାପଡ଼। ମଟର ଚନା। ଲାଲ ଗୋଲ ଗୋଲ ପାତଲ ଘଣ୍ଟା। ପାତଲ ଘଣ୍ଟା। ଲାଲ ଗୋଲ ଗୋଲ। ପାତଲ ଘଣ୍ଟା। ନୁନ୍ ମିର୍ଚା ତେତେଲ ଖଟା। ତେତେଲ ଖଟା। ନୁନ୍ ମିର୍ଚା। ତେତେଲ ଖଟା। ନୁନ୍ ମିର୍ଚା। ତେତେଲ ଖଟା। ଧରିକୁରି ଚିଟକି ନେତା। ଚିଟକି ନେତା। କେନ୍ତା ହେତା? କେନ୍ତା? ହିଙ୍ଗୁଳାଇ, କମଳା, ବିମଳା, ହଁ, ଏବଂ ପାଞ୍ଚାଳି ବୋ ପିଲେ। ହଁ। ପଞ୍ଚୁ ବରାହୀ ନାମରେ, ହଁ, ମାତାଙ୍କର ପାଞ୍ଚଟା ମୂର୍ତ୍ତି ପୂଜା। ଡାକୁଛେ ମୁଇଁ, ଦେଖା ଦେ ଗୋ ମା, ତୋର ଦୁଆରେ ଡାକୁଛେ ମୁଇଁ, ଦେଖା ଦେ ଗୋ ମା। ସମ୍ପୂର୍ଣ୍ଣ ବିଶାଳ କୁଲସା। ବିଦ୍ୟାହୀନେ ନ ଶୋଭନ୍ତି। କୀର୍ତ୍ତନ ଚାଲିଛେ। ହେ ବାବିରେ। ହଁ, ହଁ। କୀର୍ତ୍ତନ ଦେଖଲ? ହଁ, ହଁ। ପୁରା ଖୁଶ ହେଇଯିବ ବୋ। ବିଲକୁଲ। ଦେମା ଗୀତ ଗୁଟେ ଗୁଟେ। ହଁ। ଯେହେତୁ ଦୁଇ ପାର୍ଟି କୀର୍ତ୍ତନ ଦଲ ଅଛୁ, ଅଛୁ। କିଛି କିଛି ଆଲୋଚନା କରମା। ହଁ, ହଁ। ସେଇ ମାତା ମଙ୍ଗଳାଙ୍କର, ହଁ, ଖୁଦୁରୁକୁଣୀ ଓଷା ଚାଲିଛେ। ଚାଲିଛେ। ଯାହା କିଛି ଜାନମା ଆଲୋଚନା କରମା। ହଁ, ହଁ। କିନ୍ତୁ ପହଲା ଚେତା ପୁରୁଷ, ହଁ, ମନକେ କହୁଛେ କାଣା? କାଣା? ଏ ବିଲେ। ଓ। ଆରେ ମୂଢ଼ ମନୁଆରେ ତୁଇ ହେଉଛୁ କେତେ ଟିଙ୍ଗାଲି। ମୂଢ଼ ମନୁଆରେ ତୁଇ ହେଉଛୁ କେତେ ଟିଙ୍ଗାଲି। ମୂଢ଼ ମନୁଆରେ ତୁଇ ହେଉଛୁ କେତେ ଟିଙ୍ଗାଲି। କହେସୁ ବାଛି ବାଛି ଛୁଛାଥି ହେସୁ ଘାଟି। କହେସୁ ବାଛି ବାଛି ଛୁଛାଥି ହେସୁ ଘାଟି। ସମିଆ ସରି ଗଲେ ଯିବୁ ନ ଝାଉଁଲି, ତୁଇ ହେଉଛୁ କେତେ ଟିଙ୍ଗାଲି। ମୂଢ଼ ମନୁଆରେ ତୁଇ ହେଉଛୁ କେତେ ରେ ଟିଙ୍ଗାଲି। ମୂଢ଼ ମନୁଆରେ ତୁଇ ହେଉଛୁ କେତେ ରେ ଟିଙ୍ଗାଲି। ହେ ପିଲେ। ଓ। ଆରେ ତୁଇ ହେଉଛୁ କେତେ ରେ, ମୂଢ଼ ମନୁଆରେ ତୁଇ ହେଉଛୁ କେତେ ରେ ଟିଙ୍ଗାଲି। ରେ ମନ, ହଁ। କେତେ ତୁଇ ଟିଙ୍ଗାଲି ହେଉଛୁ? ହଁ। କହେସୁ ବାଛି ବାଛି ଛୁଛାଥି ହେସୁ ଘାଟି। କହେସୁ ବାଛି ବାଛି ଛୁଛାଥି ହେସୁ। ହଁ, କହେସୁ ବାଛି ବାଛି ଛୁଛାଥି ହେସୁ ଘାଟି। କହେସୁ ବାଛି ବାଛି ଛୁଛାଥି ହେସୁ ଘାଟି। ସମିଆ ସରି ଗଲେ ଯିବୁ ନ ଝାଉଁଲି, ତୁଇ ହେଉଛୁ କେତେ ଟିଙ୍ଗାଲି। ମୂଢ଼ ମନୁଆରେ ତୁଇ ହେଉଛୁ କେତେ ରେ ଟିଙ୍ଗାଲି। ମୂଢ଼ ମନୁଆରେ ତୁଇ ହେଉଛୁ କେତେ ରେ ଟିଙ୍ଗାଲି। ଟିଙ୍ଗାଲି। ବୁଢ଼ା ମାନୁଆରେ ତୁଇ ହେଉଛୁ କେତେ ରେ ଟିଙ୍ଗାଲି। ବୁଢ଼ା ମାନୁଆରେ ତୁଇ ହେଉଛୁ କେତେ ରେ ଟିଙ୍ଗାଲି। ହେ ଗୋ ପିଲେ। ହଁ। ଆମର ବଡ଼ଦଦା ଗୁଟେ କଥା ଆଲୋଚନା କରୁଥିଲେ। ହଁ, ହଁ। ଯେ ଆମର କୀର୍ତ୍ତନ ଯେନ୍ ଚାଲିଛେ, ଚାଲିଛେ। ଆଜ୍ଞା ମାନେ ଯେନ୍ ଦେଖୁଛନ୍, ହଁ, ହଁ। ଇତାକର ଲାଭ କାଣା? କାଣା? ଆମର ଲାଭ କାଣା? କାଣା? ଆର୍ ଯେ ଘରେ ଥାଇକିରି ଶୁନୁଛେ, ତାର ଲାଭ କାଣା? କାଣା ବୋଇଲେ? କଥା ଅଛେ ବୋ ପିଲେ। କାଁ ବୋଇଲେ? ଅତି ବଡ଼ି ଜଗନ୍ନାଥ ଦାସ। ହଁ, ହଁ। ଶ୍ରୀମଦ୍ ଭାଗବତରେ କାଣା ଲେଖିଲେ? କାଣା? ଏ ଆଜ୍ଞା ମାନେ ଲାଭ କାଣା ପାଉଛନ୍? କାଣା? ଏ ପିଲେ। ଆରେ ଶ୍ରୋତା ବକତା ଯେ ପଚାରି, ଶ୍ରୋତା ବକତା ଯେ ପଚାରି। ହଁ, ଶ୍ରୋତା ବକତା ଯେ ପଚାରି। ଶ୍ରୋତା ବକତା ଯେ ପଚାରି। ବକତା ଯେ ପଚାରି। ଏ ତିନି ଜଣ ଯାନ୍ତି ତରି। କବି ଲେଖିଲେ, ହଁ। ଶ୍ରୋତା ବକତା ଯେ ପଚାରି, ଏ ତିନି ଜଣ ଯାନ୍ତି ତରି। ଯେ ଶୁନବା, ହଁ। ଯେ ପଚରାବା, ହଁ। ଆର୍ ଯେ କହେବା, ହଁ। ଇ ତିନ୍ ଜଣ ଇ ଭବ ସଂସାରରୁ ତରି ଯାଏସନ୍ ମୋର୍ ଦଦା। ହଁ। ସୋଚ୍ ଗାଇ ନେଲେ ନା ହୁଏ, ଆଜ୍ଞା ମାନକୁ ବୁଝାବାକେ ପଡ଼ବା। ହଁ, ହଁ। କୀର୍ତ୍ତନଟା ଗୁଟେ ଶିକ୍ଷା ବୋ ପିଲେ। ହଁ। ଆରେ କାଁ ବୋଲୁଛେ? କାଁ ବୋଲୁଛେ? ଆରେ କେତେ ପୁଣ୍ୟ ଫଲେ ମନୁ ଜନମ ପାଇଥିଲୁ, ମାୟା ଜାଲେ ପଡ଼ି ମନ ସବୁ ଭୁଲି ଗଲୁ। କେତେ ପୁଣ୍ୟ ଫଲେ ମନୁ ଜନମ ପାଇଥିଲୁ, ମାୟା ଜାଲେ ପଡ଼ି ମନ ସବୁ ଭୁଲି ଗଲୁ। କେତେ ପୁଣ୍ୟ ଫଲେ ମନୁ ଜନମ ପାଇଥିଲୁ, ମାୟା ଜାଲେ ପଡ଼ି ମନ ସବୁ ଭୁଲି ଗଲୁ। କେତେ ପୁଣ୍ୟ ଫଲେ ମନୁ ଜନମ ପାଇଥିଲୁ, ମାୟା ଜାଲେ ପଡ଼ି ସବୁ ଭୁଲି ଗଲୁ। ରେ ମାନବ, ହଁ, ହଁ। କୋଟି ଜନ୍ମର ପୁଣ୍ୟ ଫଳରେ ମନୁଷ୍ ଜନମଟେ ଯେନ୍ ପାଇଥିଲୁ, ହଁ। ଇ ମାୟା ଜାଲେ ପଡ଼ି କରି ତୁଇ ପୁରା ପରଛା ଭୁଲି ଗଲୁ। ଭୁଲି ଯାଇଛୁ। ଆରେ କାଁ ବୋଲୁଛେ? ଗଲା ରେ ଗଲା ତୋର ସବୁ ମାହାଲିଆ। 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 ତୋର ସବୁ ମାହାଲିଆ ହେଇଗଲା। ଆହା। ଆରେ କାଁ ବୋଲୁଛେ? ହଁ। ହରି ନାମକେ ମନ କର ଜପା ମାଲି, ତୁଇ ହେଉଛୁ କେତେ ଟିଙ୍ଗାଲି। ମୂଢ଼ ମନୁଆରେ ତୁଇ ହେଉଛୁ କେତେ ଟିଙ୍ଗାଲି। ମୂଢ଼ ମନୁଆରେ ତୁଇ ହେଉଛୁ କେତେ ଟିଙ୍ଗାଲି। ମୂଢ଼ ତୁ କେତେ ରେ ଟିଙ୍ଗାଲି, ମୂଢ଼ ମନୁଆରେ ତୁଇ ହେଉଛୁ କେତେ ରେ ଟିଙ୍ଗାଲି। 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 ଆରେ ତୁଇ ହେଉଛୁ କେତେ ରେ ଟିଙ୍ଗାଲି। ମୂଢ଼ ମନୁଆରେ ତୁଇ ହେଉଛୁ କେତେ ରେ ଟିଙ୍ଗାଲି। ମୂଢ଼ ମନୁଆରେ ତୁଇ ହେଉଛୁ କେତେ बोलो भाई प्रेम से। ହଏ ବୋ ପିଲେ। ଯେହେତୁ ସେ ମାଙ୍କର ଲାଗି ଆସି ପାରିଛୁ, ସେ ମାଙ୍କୁ ଟିକେ ଡାକ ଦେମା, ତାର ପରେ ବାକି କଥା ହବ ପିଲେ। ଏ ପିଲେ। କାଁ ବୋଲୁଛେ? କାଁ ବୋଲୁଛେ? ଆଦି ରୂପା ତୁଇ ମା ଗୋ। ବୋଲ, ବୋଲ, ବୋଲ। ତୁଇ ମୋର ଦୟାମୟୀ ମା। ଆଦି ରୂପା ତୁଇ ମା ଗୋ। ତୁଇ ମୋର ଦୟାମୟୀ ମା। ସିମିଲ ତଲ ରାନୀ ତୁଇ ଗୋ। ବୋଲ। ସମଲେଇ ଗୋତର ନାଁ। ସିମିଲ ତଲ ରାନୀ ତୁଇ ଗୋ। ସମଲେଇ ଗୋତର ନାଁ। ଗୋ ମା, ହଁ। ଗୋ ମା ସମଲେଶ୍ୱରୀ, ଆହା। ଗୋ ମା ମଙ୍ଗଳା, ଆହା। ଗୋ ମା କାଳିକା, ଆହା। ତୁଇ ହିଁ ସବୁ ଗୋ ମା। ଆହା। କାଁ ବୋଲୁଛେ? କାଁ ବୋଲୁଛେ? ତୋର ଦୁଆରେ ବୋଲ, ବୋଲ। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ହେ ପିଲେ, କଥା ଥି ଧମକ, ହଁ। ଆର୍ ଗୀତର ଚମକ ବାଲା। ହଁ। କାଁ ବୋଲୁଛେ? କାଁ ବୋଲୁଛେ? ଟିକେ ସୁରେ ରହ। ଏ ଲା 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 ଲା। ଲା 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 ଲା। ଗୋ ମା। ହଁ। ଭକ୍ତ କାଁ ବୋଲୁଛେ? କାଁ ବୋଲୁଛେ? ଆଦି ରୂପା ତୁଇ ମା ଗୋ, ତୁଇ ମୋର ଦୟାମୟୀ ମା। ଆଦି ରୂପା ତୁଇ ମା ଗୋ, ତୁଇ ମୋର ଦୟାମୟୀ ମା। ସିମିଲ ତଲ ରାନୀ ତୁଇ ଗୋ, ସମଲେଇ ଗୋତର ନାଁ। ସିମିଲ ତଲ ରାନୀ ତୁଇ ଗୋ, ସମଲେଇ ଗୋତର ନାଁ। ସିମିଲ ତଲ ରାନୀ ତୁଇ ଗୋ, ସମଲେଇ ଗୋତର ନାଁ। ତଲ ରାନୀ ତୁଇ ଗୋ, ସମଲେଇ ଗୋତର ନାଁ। ଗୋ ମା, ତୋର ଦୁଆରେ। ବୋଲ। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ଗୋ ମା, ତୋର ଦୁଆରେ ମୁଇଁ ଡାକ ଦଉଛେଁ। ହଁ। ତୋର ଭକ୍ତକେ ଦେଖା ଟିକେ ଦେ। ହଁ। ଭକ୍ତ ଆର୍ କାଣା କହୁଛେ? କାଣା କହୁଛେ? ଆନିଛେଁ ଲାଲ ସିନ୍ଦୁର। ବୋଲ। ଗୁଭା ମନ୍ଦାରର ମାଲା, ପିନ୍ଧାମି ବଲି ତତେ ମା, କରିଛେଁ କେତେ ଶରଧା। ଆନିଛେଁ ଲାଲ ସିନ୍ଦୁର, ଗୁଭା ମନ୍ଦାରର ମାଲା, ପିନ୍ଧାମି ବଲି ତତେ ମା, କରିଛେଁ କେତେ ଶରଧା। ଆନିଛେଁ ଲାଲ ସିନ୍ଦୁର, ଗୁଭା ମନ୍ଦାରର ମାଲା, ପିନ୍ଧାମି ବଲି ତତେ ମା, କରିଛେଁ କେତେ ଶରଧା। ଘଣ୍ଟ ହୁଲହୁଲି, ତୋର ଗୁଡ଼ି ପଡ଼େ ଗୋ ଉଛୁଲି। ଆରେ ଘଣ୍ଟ ହୁଲହୁଲି, ତୋର ଗୁଡ଼ି ପଡ଼େ ଗୋ ଉଛୁଲି। ମାଗୋ ସିନ୍ଦୁର ବରନି, ତୋର ଛୁଆ କରୁଛେ ଅର୍ଦଲି। ମାଗୋ ସିନ୍ଦୁର ବରନି, ତୋର ଛୁଆ କରୁଛେ ଅର୍ଦଲି। ମା ମୋର ଆଶା କରିଦେ ପୁରା। ଗୋ ମା, ତୋର ଦୁଆରେ, ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ତୋର ଦୁଆରେ ଡାକୁଛେଁ ମୁଇଁ, ଥରେ ଦେଖା ଦେ ଗୋ ମା। ହେ ବାପିଲେ। ହଁ। ଯେହେତୁ ଆଜି, ହଁ, ସେଇ ମାଙ୍କର ଲାଗି ଆସି ପାରିଛୁ। ହଁ। ଆମର ମା ବହେନ ମାନେ, ହଁ, ସେଇ ମାଙ୍କର ପୂଜା ଅର୍ଚ୍ଚନା କରୁଛନ୍। କରୁଛନ୍। ତ ସେଇ ମା, ହଁ, ସେଇ ମାତା ମଙ୍ଗଳା, ହଁ, ଏ ଭକ୍ତ ସମାଜର ମଙ୍ଗଳ କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ସେ ଭଉଣୀ ମାନଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ଯାହା କିଛି ଜାନମା ଆଲୋଚନା କର୍ମା ବୋ ପିଲେ। ହଁ, ହଁ। ଆମେ ପହଲା ପୂର୍ବାଭାସ ଟିକେ ଦେମା। ହଁ। ଆମର ଦଦା ଆଲୋଚନା କରବେ, ଫେର ଆମେ ଯେତେ ଦୂର ନେମା, ହଁ, ତାର ତଲକେ ଆମର ଦଦା ଆଲୋଚନା କରବେ। ହଁ, ହଁ। ହେ ବୋ ପିଲେ। ହଁ। କେନ୍ ଡିଷ୍ଟ୍ରିକ୍ଟ ସେଟା? ହଁ, ହଁ। କେନ୍ଦ୍ରାପଡ଼ା ଜିଲ୍ଲାର, ହଁ, ରାଜନଗର ବ୍ଲକରେ, ହଁ, ପ୍ରଥମରେ, ହଁ, ଯେନ୍ଟା କି, ହଁ, ତୋପୋଇ, ହଁ, ଜନ୍ମ ଗ୍ରହଣ କରିଥିଲେ ସାତଭାୟା ଗ୍ରାମରେ। ହଁ। ଆର୍ ସେଇ ମାତା ମଙ୍ଗଳାଙ୍କୁ, ହଁ, ଖୁଦୁରୁକୁଣୀ ଓଷା କରିଥିଲେ। ହଁ। କିନ୍ତୁ ସେ ମଙ୍ଗଳା ମନ୍ଦିରଟା, ହଁ, ନିର୍ମାଣ କରିଥିଲା କିଏ ବୋ ପିଲେ? ହଁ। ଏ ପିଲେ। ତା ନାଁଟା କାଣା? ହଁ। ଆରେ ସୌରେନ୍ଦ୍ର ଅଟେ ତାର ନାମ। ସୌରେନ୍ଦ୍ର ଅଟେ ତାର ନାମ। ସୌରେନ୍ଦ୍ର ଅଟେ ତାର ନାମ। ସୌରେନ୍ଦ୍ର ଅଟେ ତାର ନାମ। ଶୁଣୁଥିବ ହେ ସୁଜ୍ଞ ଜନ। ନାମ। ଆରେ ଶୁଣୁଥିବ ହେ ସୁଜ୍ଞ ଜନ। ସୌରେନ୍ଦ୍ର ନାରାୟଣ ଭଞ୍ଜ ହେଲେ, ହଁ, ହଁ, ସେଇ ମନ୍ଦିରର ଯେ କି ବନେଇଥିଲେ ଯେନ୍ଟା ସେ ରାଜା ହେଲେ ବୋ ପିଲେ। ହଁ। କିନ୍ତୁ ମନ୍ଦିର ନାଁଟା କାଣା ଥିଲା? କାଣା? ଆରେ ପଞ୍ଚୁ ବରାହୀ ନାମ ଜାଣ, ପଞ୍ଚୁ, ଆରେ ପଞ୍ଚୁ ବରାହୀ ନାମ ଜାଣ। ପଞ୍ଚୁ ବରାହୀ, ହଁ, ପାଞ୍ଚଟା ମୂର୍ତ୍ତିରେ ମାତା ପୂଜା ପାଉଥିଲେ ବୋ ପିଲେ। ହଁ। କେନ୍ କେନ୍ଟା ସେଟା? କେନ୍ କେନ୍ଟା? ଆରେ ଜାଗୁଲାଇ ହିଙ୍ଗୁଲାଇ, ଜାଗୁଲାଇ ହିଙ୍ଗୁଲାଇ। ଜାଗୁଲାଇ ହିଙ୍ଗୁଲାଇ। ଜାଗୁଲାଇ ହିଙ୍ଗୁଲାଇ। ଜାଗୁଲାଇ ହିଙ୍ଗୁଲାଇ। ଜାଗୁଲାଇ ହିଙ୍ଗୁଲାଇ। ହଁ, କମଲା ବିମଲା, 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 କମଲା ବିମଲା। ଜାଗୁଲାଇ, ହିଙ୍ଗୁଲାଇ, କମଳା, ବିମଳା, ହଁ, ଏବଂ ପାଞ୍ଚାଳି ବୋ ପିଲେ। ହଁ। ପଞ୍ଚୁ ବରାହୀ ନାମରେ, ହଁ, ମାତାଙ୍କର ପାଞ୍ଚଟା ମୂର୍ତ୍ତି ପୂଜା ପାଉଥିଲେ। ହଁ। ଭଗବାନ ଦାତାମାନଙ୍କର ମନସ୍କାମନା ପୂର୍ଣ୍ଣ କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ତାଙ୍କରି ଚଲା ପଥରେ ପୁଷ୍ପବୃଷ୍ଟି କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ଏ ପିଲେ। କିନ୍ତୁ ସେ ମାଙ୍କର ମନ୍ଦିର ହେଇଛେ କାଣା ବୋ ପିଲେ? କାଣା? 2019 ମସିହାରେ, ହଁ, ସେ ମନ୍ଦିରକେ ସ୍ଥାନାନ୍ତର କରାଯାଇଛେ। ହଁ। କେନ୍ ଜାଗାକେ ସେଟା? କେନ୍ ଜାଗା? ଏବେ ମାତା କେନ୍ ଠାନେ ପୂଜା ପାଉଛନ୍ ବୋ ପିଲେ? ହଁ। ବଗପାଟିକାରେ। ହଁ। ସେଇ ମାତା, ହଁ, ଏ ଭକ୍ତ ସମାଜର ମଙ୍ଗଳ କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ପୂର୍ବାଭାସ ଟିକେ ଦେଇଛେ ଆମର ଦଦା। ହଁ। ଆଗକେ ଆଗକେ ବଢ଼ାବ। ହଁ। ଭଗବାନ ଆମର ଭଉଣୀ ମାନଙ୍କର ମଙ୍ଗଳ କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ତାଙ୍କରି ଚଲାପଥରେ ପୁଷ୍ପବୃଷ୍ଟି କରନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ତାଙ୍କରି ସପରିବାରକୁ ସୁଖ ଶାନ୍ତିରେ ଭରି ଦିଅନ୍ତୁ ବୋଲ ଆନନ୍ଦେ କବାର। ହରି ବୋଲ। ଆଉ ଏକ ବାର। ହରି ବୋଲ। बोलो भाई प्रेम से। ରାଧେ ଶ୍ୟାମ। ସମିଆ କମ୍ ବୋ ପିଲେ। ହଁ। ହଁ ବୋ ପିଲେ। ହଁ, ହଁ। ପୁରାଣେ କହନ୍ତି ଏହା ନାନା ମୁନି ବକ୍ତା। ବକ୍ତା। ବଡ଼ ବଡ଼ ବାଦ୍ୟବେତ୍ତା କରିଛନ୍ତି ଟୀକା। ଟୀକା। ଗନ୍ଧର୍ବ କାଳରେ ଜନ୍ମ ହୋଇଥାଏ ଯେହୁ। ଯେହୁ। ବାଦନରେ ପଟୁ ଏକା ବିଶ୍ୱେ ହୁଏ ସେହୁ। ସେହୁ। ଏ ବାବୁ, ଆମେ ହେଲୁ ବାୟକ। ହଁ, ହଁ। ବାୟକର ଧର୍ମ କାଣା ବାବୁ? କେନ୍ତା? ହଁ, ହଁ। ଆମର ଦଦାର ସାଙ୍ଗେ, ହଁ, ହଁ, ଆଜି 2 ବରଷ ପରେ ଭେଟ ପଡ଼ିଛୁ। ହଁ, ହଁ, ହଁ। ଦଦା ଭାଇ, ହଁ, ହଁ, ଆଜି ଭେଟ ପଡ଼ିଛି ଯେହେତୁ, ହଁ, ହଁ, କିଛି କିଛି ନୂଆ ନୂଆ କରବାର ଲାଗି ଚେଷ୍ଟା କର୍ମା ପିଲା। ହଁ, ହଁ, ହଁ। ମାତା ମଙ୍ଗଳାଙ୍କରଟା ନାଚି ଆସିଛୁ। ହଁ, ହଁ। ଆମେ ଯେହେତୁ ସାନ ଭାଇ, ହଁ, ହଁ, ଆମର ବଡ଼ ଦଦାକେ ଗୁଟେ ଅନୁରୋଧ। ଏ ବାବୁ, ମାତା ମଙ୍ଗଳାଙ୍କର ଗୁଟେ ଅଧିବାସ ଶ୍ଲୋକ ବଜାବ। ହଁ, ହଁ। ଏ ପିଲା, କଥା ରହେଲା ଇଟା, ବଡ଼ ଦଦା ହିସାବେ ଇଟା ଅନୁରୋଧ ରହେଲା। ହଁ, ହଁ। ଆଜି ଯେତ୍କି ବି ବଜାମା, ହଁ, ହଁ, ସେ ମା ମଙ୍ଗଳାଙ୍କୁ ନେଇକରି ଶ୍ଲୋକମାନେ ପରିବେଷଣ କର୍ମା। ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ତ୍ରଗଡ଼ ତ୍ୱଷ୍ଟ ତ୍ୱଷ୍ଟା ଘୋ କୀଟା ଘୋର ଘଣ୍ଟା ରଟନ୍ତି। ରଟନ୍ତି। ହଁ, ହଁ, ହଁ। ଗିଞ୍ଜା ଯା ଝୋ ଝୋ ବୋଲ। ହଁ, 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 ଠିକ୍, ଠିକ୍, ଠିକ୍। ଏ ପିଲେ, ଶ୍ଲୋକମାନେ ପରିବେଷଣ କର୍ମା। ହଁ, ହଁ। ଆମେ ଯେନୁ ଛାଡ଼ମା, ହଁ, ହଁ, ଆମର ଦଦା ଫେର୍ ସେ ତଲକେ ବଜାବେ। ହଁ, ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ସ୍ୱରବର୍ଣ୍ଣ। ସ୍ୱର। ବ୍ୟଞ୍ଜନ ବର୍ଣ୍ଣ। ହଁ। ଅତିରିକ୍ତ ବର୍ଣ୍ଣ। ହଁ। ଅ ନୁ କ୍ଷ ତକ୍ ଯେନ୍ ଅକ୍ଷରମାନେ ଅଛେ। ହଁ, ହଁ। ସ୍ୱରବର୍ଣ୍ଣ, ହଁ, ହଁ। ବ୍ୟଞ୍ଜନ ବର୍ଣ୍ଣର ପ୍ରଥମ ଅକ୍ଷର ହେଲା କ। କ। କ ରୁ ଗୁଟେ ବାଦ୍ୟ ଆରମ୍ଭ କର୍ମା। ହଁ। ଆମେ ଚାରଟା ଚରଣ ବଜାମା। ହଁ, ହଁ। କ, ଖ, ଗ, ଘ। ହଁ, ହଁ। ଅ ନୁ ଯେନ୍ ରହେବା, ହଁ, ହଁ, ଅ ନୁ ଚାରଟା ଚରଣ ଆମର ପୁରନ୍ଦର ଦଦା ଆଗକେ ଫେର୍ ବଜାବେ ବା। ହଁ, ହଁ, ହଁ। ଏନ୍ତା କଲେ ମଜା ଲାଗ୍ବା ପିଲା। ଲାଗ୍ବା। କେନ୍ତା ଅଛେ? କେନ୍ତା? କାଲି କାଲ ପ୍ରଚଣ୍ଡା କମଳ ଜଳଧରା କାନ୍ତି ସ୍ୱରୂପା କରାଢ୍ୟା। କରାଢ୍ୟା। କ ଗଲା। ହଁ, ହଁ। ଆସଲା ଖ। ହଁ, ହଁ। ଖିଡ଼ିଙ୍ଗି ଖଡ଼ଗ ହସ୍ତା ଖର ବଖର ଶିଳା ଖଣ୍ଡିତା ଦନୁଜା। ଦନୁଜା। ଖ ଗଲା। ହଁ, ହଁ। ଆସଲା ଗ। ଗ। ଗୌରାଙ୍ଗୀ ଗଗନ ତଳଗତା ଗୀତେ ବାଦ୍ୟେନୁ ରକ୍ତା। ରକ୍ତା। ଘ ଆସଲା। ହଁ। ଘଣ୍ଟା ଘୋର ରଟା ଘନ ଜଘନ ଶିଳା ପାତୁ ମା ଦେବୀ ଦୁର୍ଗେ। ପାତୁ ମା ଦେବୀ ଦୁର୍ଗେ। ଏ ବାବୁ, ଇଟା ଭରତ ମୁନି ତାଙ୍କର ନାଟ୍ୟ ଶାସ୍ତ୍ରରେ ଲେଖିଛନ୍। ହଁ। ଆମର ଦଦା ଇନୁ ଚାରଟା ଚରଣ ଫେର୍ ଆଗକେ ନେବେ ବାବୁ। ହଁ। ଆସୁ ବାଦ୍ୟ ଆସୁ। ହଁ, ହଁ। ହଁ, ହଁ। ଯା, ଯା, ଯା। ତା, ତା, ତା। ଦେବୀ ଦୁର୍ଗେ, ଦେବୀ ଦୁର୍ଗେ, ଦେବୀ ଦୁର୍ଗେ, ଦେବୀ ଦୁର୍ଗେ, ଦେବୀ ଦୁର୍ଗେ। ଚଟନିଟେ ଦେମା। ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ଏ ପିଲା। ତ୍ରିଗିଡ଼ି ଦିନା ତିଡ଼ି ତାକ୍ତା ଥିନା। ତାକ୍ତା ଥିନା। ତ୍ରିଗିଡ଼ି ଦିନା ତିଡ଼ି। ତାକ୍ତା ଥିନା। ତ୍ରିଗିଡ଼ି ଦିନା ତିଡ଼ି ତାକ୍ତା ଥିନା। ତାକ୍ତା ଥିନା। ଆଲୁ ପାପଡ଼ ମଟର ଚନା। ମଟର ଚନା। ଆଲୁ ପାପଡ଼। ମଟର ଚନା। ଆଲୁ ପାପଡ଼। ମଟର ଚନା। ଲାଲ ଗୋଲ ଗୋଲ ପାତଲ ଘଣ୍ଟା। ପାତଲ ଘଣ୍ଟା। ଲାଲ ଗୋଲ ଗୋଲ। ପାତଲ ଘଣ୍ଟା। ନୁନ୍ ମିର୍ଚା ତେତେଲ ଖଟା। ତେତେଲ ଖଟା। ନୁନ୍ ମିର୍ଚା। ତେତେଲ ଖଟା। ନୁନ୍ ମିର୍ଚା। ତେତେଲ ଖଟା। ଧରି କରି ଚିଟକି ନେତା। ଚିଟକି ନେତା। କେନ୍ତା ହେତା? କେନ୍ତା ହେତା? ଘୁପ୍ ଚୁପ୍ ତି। ଭରି ଭରି ଖାରେ ପୁତା ବୋଲେ। ଖାରେ ପୁତା। ହଁ, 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 ହଁ। ଆସୁ, ଆସୁ। ବୁଝଲୁ କି ନି? ହଁ, ହଁ। ଇଟା ଗଲା ବାଣୀ ମତରେ। ହଁ, ହଁ। ଇଟାକେ ଆନମା ପାଣି ମତରେ। ଆସୁ। ବାଣୀ ବୋଲନ୍ତେ ହେଲା କଥା। କଥା। ପାଣି ବୋଲନ୍ତେ ହେଲା ହସ୍ତ। ହଁ, ହଁ। ଆମେ ଯେନ୍ଟା କହେଲା, ହଁ, ହଁ, ହେଟା ଟିକେ ମୃଦଙ୍ଗ ତି ବାଜୁଥିବାର କଥା। ଆସି ଦିଅ, ଆସି ଦିଅ। କେନ୍ତା ଅଛେ? କେନ୍ତା ଅଛେ? ତ୍ରିଗିଡ଼ି ଦିନା ତିଡ଼ି ତାକ୍ତା ଥିନା, ଆଲୁ ପାପଡ଼ ମଟର ଚନା ବୋଲ। ମଟର ଚନା। ଧିନାଗିନି ତାକ୍ତା ଧିନା, ଆଲୁ ଚନାଗିନି ତାକ୍ତା ଧିନା, ଆଲୁ ଚନାଗିନି ତାକ୍ତା ଧିନା, ଆଲୁ ଚନାଗିନି ତାକ୍ତା ଧିନା, ଚନା। ମଟର ଚନା। ଆଲୁ ପାପଡ଼। ମଟର। ଘଣ୍ଟା। ଗଲ ପାତଲ ଘଣ୍ଟା। ବଲବାର କଥା। ବୋଲୁ। ହଁ, ହଁ। ଗଲ, ଗଲ ପାତଲ ଘଣ୍ଟା। ଗଲ, ଗଲ ପାତଲ ଘଣ୍ଟା। ତେତେଲ ଖଟା, ତେତେଲ ଖଟା, ତେତେଲ ଖଟା। ଧରିକିରି ଚିଟକି ନେତା, ଧରିକିରି ଚିଟକି ନେତା, ଚିଟକି ନେତା। କେନ୍ତା ହେତା? ହଁ, ହଁ, ହଁ। କୁର୍ତ୍ତା ଆର୍ କାଣା? କୁର୍ତ୍ତା। ବନେ ହେତା। ହଁ, ହଁ। ବନେ ହେତା। ହଁ, ହଁ। ଆରେ ପୁତା, ଆରେ ପୁତା, ଆରେ ପୁତା। ଏ ବିଲେ, ହଁ, ହଁ। ସମିଆ କମ୍, ହଁ, ହଁ। ଗୀତ ଗୁଟେ ଗୁଟେ ଦେମା ବୋ। ହଁ, ହଁ। କାଁ ବୋଲୁଛେ? କାଁ ବୋଲୁଛେ? କିନ୍ତୁ ନୂଆ ନୂଆଟା ଦେମା। ହଁ, ହଁ। ହୋ ଦୁହି ଆଖି କଜଲଗାର, କେଡ଼େ ସୁନ୍ଦର କାହ୍ନୁ ଦିଶୁଛେ। ଗୋପପୁର କରିଛି ନାରେ ଧନୁ ଯାତରା ଦେଖି ଯାଉଛେ। ସଜା ହେଲା ସଜନୀ ତୋର ବିହାର ମଡୁଆ ହେଲେ ମୋର୍ ଲାଗି ଉଡୁଆ। ହଁ। ଆରେ ପିଅଡ଼େ ତୁମରଟା ଗାମା ହୋ। ସଜା ହେଲା ସଜନୀ ତୋର ବିହାର ମଡୁଆ, ହେଲେ ମୋର୍ ଲାଗି ଅଡୁଆ। ମୋର୍ ଦଦାର ଲାଗି, ମୋର୍ ଲାଗି ବେଶୀ। ଏ ବିଲେ, ହଁ, ହଁ। ଇତାର ଧୁନ କାଁ ବୋଲୁଛେ? ହଁ, ହଁ। ଲା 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 ଲା। ଲା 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 ଲା। ଲା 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 ଲା। ଆମର ଦଦା ପ୍ରଶ୍ନ କରିଛନ୍ କାଣା ଯେ ରବିବାର ଦିନ ଯେନ୍ ପୂଜା କରାଯାଉଛେ ମାତାଙ୍କର ନାମ କାଣା? କାଣା? ଆରେ ମାତାଙ୍କର ନାମ ଜାଣ। ମାତାଙ୍କର ନାମ ଜାଣ। ମାତାଙ୍କର ନାମ ଜାଣ। ମାତାଙ୍କର ନାମ ଜାଣ। ହଁ, ଆହେ ସୁଧି ଜନ, ଆହେ ସୁଧି ଜନ। ଆହେ ସୁଧି ଜନ, ଆହେ ସୁଧି ଜନ, ଆହେ ସୁଧି ଜନ, ଆହେ ସୁଧି ଜନ। ଆରେ ସର୍ବମଙ୍ଗଳା ଅଟଇ। ସର୍ବମଙ୍ଗଳା ଅଟଇ। ସର୍ବମଙ୍ଗଳା ଅଟଇ। ସର୍ବମଙ୍ଗଳା ଅଟଇ। ହଁ, ମାତାଙ୍କର ନାମ, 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 ମାତାଙ୍କର ନାମ। ଯଥାପୂର୍ବକ ତାକର ଉତ୍ତର ଯାଇଛେ। ହଁ, ହଁ। ଆମର ବଡ଼ ଦଦାକେ ଗୁଟେ ପ୍ରଶ୍ନ ଦେମା। କାଁ ବୋଲେ? ହେ ବୋ ପିଲେ, ଆମେ ଯାହା ଗୀତ ବାଦ୍ୟ କରୁଛୁ କି ଯାହା ପୁରାଣ ବୁଝାମା, ହଁ, ସବୁ ତ ଅଷ୍ଟାଦଶ ପୁରାଣରେ ରହେଲା। ରହେଲା। କିନ୍ତୁ ଆମର ଦଦାକେ ଗୁଟେ ଅନୁରୋଧ। ହଁ। ପ୍ରସ୍ଥାନ ତ୍ରୟୀ କେନ୍ ପୁରାଣକେ କୁହାଯାଏସି ମୋର ଦଦା? ହଁ, ହଁ। ବା କେନ୍ ଶାସ୍ତ୍ରକେ କୁହାଯାଏସି? ଯାଏସି। ଗୀତର ସେଟିଂ ଟିକେ ଅଛେ।